ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል እለ ሰዓት ዱሉይ ለሀለ አክባር እቀርብ እግልኩም። ክሰልፍ ክመ ልሙድ ዐበይ ርእስ አክባር። ዮም እት መራክዝ ክልኩል እበ ገብአ ፍሑሳት ላቦራቶሪ 12 መዋጥኒን ኮሮና ቫይረስ ራክቦም ጸንሐ። ቅዘ ለቡ አግቡይ ሙነት እግል ልትለመድ ለለሀድግ መሕበር ጎማት ዲብ አስመረ ገብአ ህላ። ኤረትርዪን ስካን ኢጣልያ መትነዛሞም ወመዳሊቶም እግል ዝያድ መዳፍዐት አከደው። ምን አክባር ካርጅ፣ ሜርሐት ሩስያ ወትርክ ዮም ዲብ መዲነት ሶቺ ሩስያ እምሕቡራም ውዕላም ቶም። አሜሪካ ጀው አፍጋኒስታን ከይድ ክምሰል ህሌት ጣሊባን ሸካ። ሩስያ ዮም 21,000 መዋጥኒነ ኮሮና ቫይረስ ክምሰል ረክበዮም ወ852 ምኖም ክምሰል ሞተው ሸርሐት። ምን አርእስ አክባር ዲብ ተፋሲሉ። እሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቃሊም ምግብ ወዐንሰበ እበ ገብአ ፍሑስ ላቦራቶሪ 12 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም 11 ዲብ አስመረ፣ ኦሮት ህዬ ዲብ ከረን አቅሊም ዐንሰበ ክልኩላም ምነ ለጸንሐው ቶም። እብ አሳስ እሊ፣ ዐደድ ለኮሮና ቫይረስ ለረክበዮም መዋጥኒን ኤረትርያ እስክ እለ ዮም 6709 ባጽሕ ሀላ። 6629 ምኖም እንደ ሐየው ለሳርሐው፣ 42 ለትወፈው ወ38 እስክ እለ ሐን መራዐየት ዓፍየት ዲብ እስብዳልያት ራግዳም ለህለው ቶም። ውዛረት ዓፍየት 29 ሰብተምበር ሰነት 2021። እት መጅተማዕ ወዐዋዲሁ ተቅዪር ሙነት እግል ልስበቅ ወቅዘ ለበ ነብረ ጀላብ እግል ትትለመድ ለሀደፉ መሕበር ጎማት ዲብ አስመረ ትከሰተ። ተፋሲል እሊ ከበር ምን ዓሸ እስማንዳር ልተላለኩም። እብ ገበይ ተቅዪር ወህድግ እጅትማዒ ወዓዳት ንዛም ቅዘ ለቡ አግቡይ ሙነት እግል ልትአከድ ለአከድም ክቱብ መምሬሕ እግል ልዳሌ ለአመመ መሕበር ጎማት፣ ዮም 29 ሰብተምበር ዲብ አስመረ ከሰተ። ወዚር ሐርስ አሰይድ አረፋይነ በርሄ እተ አስመዐ ከሊመት መክሰቲ፣ ለመሕበር ጎማት መርሐለት ካቲመ ናይለ ዝያድ ሰነት ልሻቄ እቱ ለጸንሐ፣ አስነዮት ቅዘ ለቡ ንዛም ሙነት ዲብ ኤረትርያ ለአሰመ መሽሩዕ ክምቱ እንደ ሐበረ፣ ቅዘ ለበ ሙነት ለልሓብር ወራታት ሐርስ ዲብ ሕሳብ እንደ አተ፣ ዲብ ቀበት ዐድ እብ ቀሊል እግል ልትረከብ ለቀድር ጽበጥ ሙነት ለአረዝቅ ቅዘ ለቡ ነበሪት እት አሌላይ ለረከዘ ተቅዪር ጠቢዐት እግል ልምጸእ ለአመመ ክምቱ ሸርሐ። ለናይ ደንጎበ ሀደፍ ህዬ፣ እብ ናይ እጅትማዕየት ወዓዳት ተቅዪር ወህድግ ምን አጀኒት ወዐመሲ አስክ ኩሉ ሙጅተማዕ እብ ቀሊል ዲብ ድዋሩ ምነ እግል ልርከቡ ለቀድር ጅንስ እተይ እንደ ትናፈዐ፣ ምን ብዝሔ ዲብ ኑዕየት እንደ ረከዛ እግል ልታብዕ ለወጅብ ንዛም ሙነት እብ ፋይሕ ክምሰል ልትለመድ እግል ልግበእ ቱ። መመቅርሐይት መአሰሰት መነዘመት መጅልስ ቅራን ዲብ ኤረትርያ ሚስ አማኮባ ሳንዴ፣ ምጅተማዕ ራቴዕ ወቅዘ ለበ አግቡይ ሙነት እግል ልታባዕ ዲበ ገብእ ጅህድ፣ ዐመልየት አከዶት ናይ እጅትማዕየት ወዓዳት ተቅዪር ለዐበት ሐድ ክምታ እንደ ሐበረት፣ እትሊ መጃል እሊ ለመሕበር ጎማት ዶር ሴድያይ ክምሰል ለህለ እግሉ ክም ደምን አከደት። ወኪል መነዘመት ነብራ ወሐርስ በህለት ፋኦ ዲብ ኤረትርያ ሚስተር ስዒድ ባንሰ ህዬ፣ ድወል ለዲብ ሰነት 2030 እግል ልትባጻሕ ምነ ተኤተነ አህዳፍ ዐማር ዳይመት ላቱ አከዶት እድንያይት ቅዘ ለበ ሙነት ወበሕ ሰፍረ ለልብል ሀደፍ እግል ልትባጻሕ ለትፈናተ ጅህድ ወድያ ክም ህለያ እንደ ሐበራ፣ ለመነዘመት ምስል ንዛም ሐርስ ወነብረ ለገይስ ዲብ ፍዕል ላልውዕል ዐገል ወበራምጃት እንደ ኤተነት፣ እብ ኩሉ እትጅሃቱ ፈለል እግል ልስረት ልትከደም ክም ሀላ አፍሀማ። ኤረትርዪን ስካን ሚላኖ፣ ፓርማ ወቶሪኖ ኢጣልያ መትነዛሞም እንዳ አደቀበው፣ መዳላዮም እግል ዝያድ መዳፍዐት ወመሻረከት አከደው። ለመዋጥኒን እሊ ለሸርሐው ዲብ ዮም 26 ሰብተምበር ኦሮት ከዲብ መዲነቱ ዲበ ወደዋ ዝክረት 60 ሰነት መትአንባት ግድለ ስላሕ ሸዕብ ኤረትርያ ቱ። እት መዲነት ሚላኖ እተ ለገብአ ብዝሓም ኤረትርዪን ወውላድ ካርጅ መሳኒት ኤረትርያ ለሐድረዉ ዒድ ናይር፣ መስኡል ሽኡን ጃልያት ወሸዐብ ዲብ ኢጣልያ አሰይድ ግርማይ ሀብተሚካኤል፣ አህምየት ናይለ ዝክረት ወሀደፍ ሄለል ሰብተምበር ለከስስ ተውዴሕ ቀደመ። ዲብ መዳይን ፓርማ ወቶሪኖመ፣ መስኡሊን ተጀመዓት ወጠን እሊ ለመስል ጽበጥ ለቡ ሸሬሕ ክምሰል ቀደመው ለበጽሐተነ ሐብሬ ተአተምር። እት መዳይን ሮማ፣ ቦሎኛ፣ ካታንያ፣ ቬሮና ወባሪ ለነብሮ መዋጥኒን፣ ዝክረት 60 ሰነት መትአንባት ግድለ ስላሕ ሸዕብ ኤረትርያ ዲብ ዮም 19 ሰብተምበር ክምሰል ዐየደው ለልትዘከር ቱ። ሀይአት መዋሰላት ምድር ዲብ ጠወሮት መቅደረት አዳም እብ ዓመት፣ መቅደረት ቴክኒሻናት ፈሐስ መካይን ህዬ እብ ፍንቱይ ለረከዘ በራምጅ፣ ዲብ ሰፋየት ወሰርገል ሽቅላ ዶር ሰኒ ክምሰል ቀደመ ሸርሐት። እተ ሀይአት መስኡል ፈሬዕ ዐቦት ወከደማት ቴክኒክ አሰይድ ተስፈማርያም ወልደገብርኤል እግል ኤሪና እተ ለሀበየ ሐብሬ፣ መቅደረት ምህነት አንፋር እግል ትዕቤ፣ እበ ተህየበ ተእሂል ሑድ ለዐለ ዕልብ ቴክኒሻናት እትሊ ወክድ እሊ 70 ክምሰል በጽሐ እንዴ ሐበረ፣ ዲብ ፈሐስ መካይን በህለት ቦሎ ወወራታት መራቀበት ለዐለ መሓግዝ ወለልትርኤ ለዐለ መሻክል ሐል ክምሰል ረክበ አብርሀ። ድራሰት ስዋገት እበ ከስስ ህዬ አሰይድ ተስፈማርያም፣ ዲብ እሊ አወላይ ሰር ሰነት ዮም ዓመት ሌጠ ምን አወላይ አስክ ሓምሳይ ደረጀት ሩክሰት እግለ አምተሐነው ምኖም ህዬ፣ ለዝያድ 946 መዋጥን ክምሰል ሐልፈው ዲብ ለሐብር፣ ሰብ መዳርስ ስዋገት ምነ እተ ዮም ወኬን አግቡይ ድራሰቶም እግል ለአስኑ፣ ደረሰ ህዬ ለልትሀየቦም ምህሮ እብ ዋጅብ እግል ልታብዖ አትፋቀደ። ዲብ ፈሬዕ ውዛረት ዓፍየት አቅሊም ምግብ መስኡለት ውሕደት ፈሐስ ዕንታት ሲስተር አክበረት ርእሶም እብ ጀሀታ፣ ዲብ አቅሊም ምግብ ክል ምዕል ምን 100 አስክ 150 ዲብ እምትሓን ስዋገት ለሻርኮ ወሰዋጌን ፈሐስ ዕንታት፣ ደቅጥ ደም ወስከሪ ክምሰል ወዱ፣ ቅያስ ስከሪ ወደም ውቁል ለጸንሐ ዲቦም ህዬ ደዋ እግል ልትሀየቦም አስክ ለትወቀለት ሀይአት ዓፍየት ክምሰል ልትነድኦ አከደት። ርኢስ መሕበር መዳርስ ስዋገት አቅሊም ምግብ አሰይድ ምክኤል አብርሃም፣ ሀይአት መዋሰላት ምድር አቅሊም ምግብ ለትነዝሙ ተእሂል፣ ዲብ አግቡይ አድረሶት ተቅይር እግል ሊደው ክምሰል ሰደዮም እንዴ ሐበረ፣ እግለ ናይ ክቱብ እምትሓን ለወዱ ለትትሀየብ አካን እግል ቲዚድ ትፋነ። መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ግብለት፣ ምስል ቅስም ኮንፈደራልየት ሸቃለ ኤረትርያ እንደ ተዓወነ፣ ዮም ዓመት ምነ ለአድረሰዮም ሸባባት 50 ሕጉዛም እንደ አሌላ፣ ዝያድ 280 አልፍ ናቅፋ ለዐውሉ አላት እብ ርብሕ ለአለበ ሰልፈት ሀበ። ለትሀየበ አላት ዲብ ተዋብ ንህብ፣ ጀላል ጭገር ወግራፊክስ ለልውዕል አላት ታምም ለከምክም ቱ። ዲብ ዮም 26 ሰብተምበር ዲብ መዲነት መንደፈራ ዲበ ለገብአት ዓደት፣ መስኡል መታብዐት መሻሬዕ ናይላ ፈሬዕ ሻብ ሳምሶም ጎይትኦም፣ መሕበር ወጠን ሸባብ ወደረሰ ኤረትርያ መቅደረት ሸባብ እግል ትትወቀል ከድም ክምሰል ሀለ እንደ ሐበረ፣ ሸባብ መትነፈዐትለ አብካት እግል ልግብኦ ዝያድ እግል ልክደሞ ትፋነዮም። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እብ ጀህቱ፣ መሕበር ምስል ናይ ሽቅል ሰብ ሽርከቱ እንደ ተዓወነ፣ ሸባብ ፈህሞም እንደ ዐበ፣ ዲበ ገብእ ለሀለ ተቅይር ወእቅትሳድ እጅትማዒ መሻረከቶም እግል ለአዚዶ ወመትነፈዐት እግል ልግብኦ እብ ሕስር ዛይድ እግል ልትከደም ክምሰልቱ ሸርሐ። መሕበር ሸባብ ወደረሰ ኤረትርያ አቅሊም ግብለት ዲብ ሰነት 2018መ 19 ተዋብ ንህብ፣ 15 ተዋብ ደወሪህ፣ ክልኦት ጀላል ጭገር፣ ሰቦዕ ነሲጅ፣ ኦሮት ህዬኒ ግራፊክስ ለደርሰው ሸባብ እግሎም ዝያድ 732 አልፍ ናቅፋ ርብሕ ለኢልትደፈዕ ምና ሰልፈት ክምሰል ሀበ ወሳይቁ ለሐብር። እተ ሐልፈያ አምዔላት ዲብ ሐምስ እዳረት ደዋይሕ ምዴርየት አርዐታ ለዘልመት ዝላም እብ ዘሃይፋ ወአበርቃ ዲብ አዳም ወንዋይ መደረት አጅሬት። እብ ሰበብለ ሰለስ ምዕል ለአተላሌት ዝላም ድቅብት፣ ዲብ እዳረት ደዋይሕ ፈረር ሐቴ እሲት እብ ቃቀት ክምሰል ሞተት ወሐምስ ነፈር ደረር ክቡድ ክምሰል ጀረ ዲቦም ለሐበረት እዳረትለ ምዴርየት፣ 30 ረአስ ምን አጣል ወአባግዕ ወሰለስ ረአስ ምን እንሰ ውሒዝ ክምሰል ገለዩ አትአመረት። እምበል እሊመ፣ ዕጨይ ብዞሕ ክምሰል ትናቀለ ወትዋደቀ ለበጽሐተነ ሐብሬ ተፍህም። ሓይሳም መተቅብለትና ሐቆለ መዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ሩስያ። ሜርሐት ሩስያ ወትርክ ዮም 29 ሰብተምበር ዲብ መዲነት ሶቺ ናይ ሩስያ እንዳ አምሐበረው ዲብ ለትፈናተ ቀድያት ክምሰል ሀድገው ትሸርሐ። ተፋሲል ለህድግ ፍሱር ምንመ ኢለሀሌ፣ ቀድየት ሶርያ ወአደቀቦት ዕላቀት ዐስከርየት ናይለ ክልኤ ለጀሀት ለለዐቅብ አጄንዳት ክምሰል ዐለ ዲበ ተአመረ። ህድግ ሜርሐት ቭላድሚር ፑቲን ወጠይብ ኤርዶጋን፣ ትርክ ብዞሕ ሕገ ሚሳይላት ምን ሩስያ እግል ትትዛቤ ክምሰልቱ ዲበ ልትሀደግ ዲብ ለሀለ ወክድ ገብእ ሰበት ህሌት፣ ክልኦት ለሜርሓይ ዲበ ቀድየት እት ሰልፋይ ውፋቅ ክምሰል በጽሐው ተሐበረ። ትርክ ቀደም እላ ኤስ 400 ለልትበሀል ሕገ ሚሳይል ምን ሩስያ ክምሰል ዛቤት ዲብ ልትአመር፣ እት ዝቤ ሌጠ እንዴ ኢገብእ፣ እት ሽቅያትለ አስልሐትመ ምስል ሩስያ እግል ትትዓወን ክምሰልቱ ትሸሬሕ ጻንሐት ተ። ህድግ ሜርሐት ቭላድሚር ፑቲን ወጠይብ ኤርዶጋን፣ ዝያድ አስልሐት ትትቃወም ለጸንሐት፣ ዝቤ አስላሕ ትትቃወም ለጸንሐት አሜሪካ እግል ልሻቅለ ክምሰል ቀድር መሐልሊን ለሐብሮ። አሜሪካ ቀደም እላ እበ ቀድየት ዲብ ትርክ መኔዕ ክምሰል ቀረረት ወእብ ሰበቡ ህዬ ዕላቀት ክልኤ ለደውለት ሕምርግት ክምሰል ጸንሐት ለልትፈቀድ ቱ። አሜሪካ ጀው አፍጋኒስታን ከይድ ክምሰል ህሌት ጣሊባን ዮም 29 ሰብተምበር ሸከያ። ጣሊባን እሊ ለሸርሐ፣ አሜሪካ ጥያራት ዐይን እብ ጀው አፍጋኒስታን ተአትዐስስ ክምሰል ህሌት ሸክወት ሐቆ ለቀደማቱ። ለምስዳር ምን ጽባብሐ ሐቆ ኢበጥረት ለመሻክል ቀሊል ክምሰል ኢገብእመ ጣሊባን ሐዘራ። ምናተ አሜሪካ እለ ጣሊባን ለቀደመያ ዲበ ሸክወት አስክ እለ በሊስ ሃይበት እተ ክም ይህሌትመ ልትአመር። አሜሪካ ዲብ አፍጋኒስታን ለወዴቱ 20 ሰነት ለአተላለ ሐምላት ዐስከርየት ዲብ ግርበትለ ሐልፈ ወሬሕ ኦጎስት እምበል ፍገሪት ክምሰል ተመ ለልትዘከር ቱ። ለምን ሰነት 2001 ገብእ ለጸንሐ መትአታይ ካርጅ አፍጋኒስታን እብ ቀሊል ምነ ኢትፈግር ምኑ መሻክል አምን ወዐስከርየት ዲቡ ሻመ ክምሰል ልትረከብመ ተቃሪር ለአክድ። እት ሩስያ ዲብ ሐቴ አምዕል ዝያድ 21 እልፍ ሐማይም ኮቪድ 19 ክምሰል ሰጀለው ወምኖም ለ852 ነፈር ክምሰል ሞተው ተቃሪር ዓፍየት ናይለ ዐድ ዲብ ሸሬሕ፣ እሊ ለገሽለት እተ ዐድ ምን ትትረኤ ወእንዜ፣ ዲብ ሐቴ አምዕል ምነ ለትሰጀለ ለትወቀለ ዐደድ ሞት ክምሰልቱ ተአከደ። መዲነት ሞስኮ ዓሲመትለ ዐድ እበ ገሽለት ዝያድ ለብዕድ መዳይን እደ ጋብአት እተ ክምሰል ህሌት ለተቃሪር ዲብ ለሐብር፣ ሕኩመት ሩስያ ለትዘይድ ህሌት ገሽለት ወሞት እግል ተአንቅስ አዋምር ፍድኢት ሻምለት ክምሰል ሀበትመ እሙር ህላ። ምን 146 ሚልዮን ለገብእ ሸዐብ ሩስያ ሐድ 28 ምእታይት ሌጠ ክልኤ ደርበት ፍድኢት ኮቪድ 19 ክምሰል ነሰው ልትሐበር። ምናተ ተቃሪር ዓፍየት ክም መሸርሑ፣ ዲብ አሜሪካ ዲበ ሐልፈ ወሬሕ እብ ኮቪድ 19 ምነ ለጀሬት ሞት ዝያድ 77 ምእታይት ቀደም እለ ለትፈድአው ሰበት ዐለው፣ ፍድኢት በይነ ለሳድፍ ሕማም ወሞት እግል ትክረዕ ክምሰል ኢትቀድር ለተቃሪር ለአፍህም። እት ሩስያ፣ ኮቪድ 19 ለረክበዮም ዝያድ 7.5 ሚልዮን ለሞተው ህዬ፣ ዝያድ 205 እልፍ ባጽሓም ክምሰል ህለው ልትአመር። እብ ደረጀት ዐለም ህዬ ቅያስለ ሐማይም ዝያድ 233 ሚልዮን በጽሕ ዲብ ሀላ፣ ለሞተው ህዬ 4.7 ሚልዮን ባጽሓም ክምሰል ህለው ለተቃሪር እብ ተውሳክ ለአክድ። ሓይሳም ወሓይሳት መተቅብለትና ናይ እለ ሰዓት አክባር እግል አትምም፣ አርእስ አክባር ድግማን። ዮም እበ ገአ ፍሑሳት ላቦራቶሪ 12 መዋጥኒን ኮሮና ቫይረስ ራክቦም ጸንሐ። ቅዛ ለብዲቡ አግቡይ ሙነት እቱ ለለሀድግ መሕበር ጎማት ዲብ አስመረ ገብአ ህላ። ኤረትርዪን ስካን ኢጣልያ መትነዛሞም ወመዳሊቶም እግል ዝያድ መዳፍዐት አከደው። ሜርሐት ሩስያ ወትርክ ዮም ዲብ መዲነት ሶቺ ሩስያ እምሕቡራም ውዕላም ቶም። አሜሪካ ጀው አፍጋኒስታን ከይድ ክምሰል ህሌት ጣሊባን ሸካ። ሩስያ ዮም 21 እልፍ መዋጥኒና ኮሮና ቫይረስ ክምሰል ረክበዮም ወ852 ክምሰል ሞተው ምና ሸርሐት። ከሓይሳም ወሓይሳት መተቅብለትነ ናይ እለ ሰዓት አክባር ዲብ እለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።